ເກີດອີ່ຫຍັງຂຶ້ນກັບກຸ່ມບ້ານຮັກບອດນ້ອຍອະອາຍ? ຄຸນແມ່ທ່ານນີ້ຢູ່ມາຍາວນານ, ມາມື້ນີ້ມາປະກາດລາອອກຈາກກຸ່ມບ້ານຮັກຢ່າງເປັນທາງການ. ເກີດອີ່ຫຍັງຂຶ້ນກັນແທ້? ຄລິບນີ້ມີລາຍລະອຽດເລົ່າສູ່ທຸກຄົນຟັງ. ສະຫວັດດີ ສະບາຍດີ FC ແຟນຄລັບ ທັງຝັ່ງໄທ ແລະກະຝັ່ງລາວ, ໂດຍສະເພາະ FC ແຟນຄລັບຂອງນ້ອງອະອາຍ ສະກຸນນະພອນ ລູກສາວຂອງພໍ່ນົກ ພົງສະກອນ ແຫ່ງສຽງວິຫົກ. ເອີ່ຍເຖິງນັກຮ້ອງ, ເອີ່ຍເຖິງໝໍລຳ, ມັນກະຈະມີຄຳວ່າບ້ານຮັກ, ກຸ່ມບ້ານຮັກ, ບ້ານໂຮມຮັກ, ມີພໍ່ຮັກ, ມີແມ່ຮັກກັນອຶກກະທຶກຄຶກໂຄມ, ຈົນໄດ້ຈັດຕັ້ງຂຶ້ນມາເປັນກຸ່ມບ້ານຮັກນັ້ນບ້ານຮັກນີ້ ໃຫ້ກັບສິນລະປິນ. ພໍມີມ່ອນສົມທົບທຶນສົມທົບມາໄລໂອນໄປໃຫ້ແຕ່ລະງານແຕ່ລະວັນສຳຄັນຕ່າງໆ. ນ້ອງອະອາຍ ສະກຸນນະພອນ ກໍເຊັ່ນດຽວກັນ, ມີຫຼາຍກຸ່ມບ້ານຮັກ, ແຕ່ກຸ່ມບ້ານຮັກທີ່ຄ່ອນຂ້າງວ່າພົ້ນເດັ່ນທີ່ສຸດ ນັ້ນກໍຄືກຸ່ມບ້ານຮັກບອດນ້ອຍອະອາຍ. ດັ່ງທີ່ເຮົາຮູ້ຈັກກັນດີ ໃນວັນເກີດຂອງພໍ່ຈາ, ກຸ່ມບ້ານຮັກນີ້ກະບໍ່ທຳມະດາ, ຮອບຂອງຂວັນຊິ້ນໃຫຍ່, ລັກສະນະຄືວ່າເປັນເຄ້ກເນາະ, ທັງມີເຄ້ກເປັນກ້ອນແປ້ງ ແລະ ທັງມີເຄ້ກທີ່ເອົາເງິນເຮັດ, ເອົາທະນະບັດເຮັດ, ເອົາທະນະບັດເຮັດນະ, ໄປເຊີໄພຣສ໌ກັນ, ຕ່າງຄົນກໍຕ່າງມີຄວາມສຸກ, ຜູ້ທີ່ໄປກໍມີຄວາມສຸກ, ນ້ອງອະອາຍຜູ້ຮັບກໍມີຄວາມສຸກ, ມີຮອຍຍິ້ມກັນຕ່າງໆນານາ. ແຕ່ຜ່ານມາ 2-3 ວັນເທົ່ານັ້ນ, ເຫັນແມ່ຮັກທ່ານໜຶ່ງເນາະ ທີ່ເປັນຜູ້ຫຼັກຜູ້ໃຫຍ່ຢູ່ໃນກຸ່ມບ້ານຮັກ ອອກມາປະກາດລາລົງອອກຈາກກຸ່ມບ້ານຮັກ. ມັນເກີດອີ່ຫຍັງຂຶ້ນກັນແທ້? ຫຼາຍຄົນກໍຕັ້ງຄຳຖາມວ່າ ທະເລາະກັນເອງບໍ່ໃນກຸ່ມບ້ານຮັກ? ບໍ່ເຂົ້າໃຈກັນບໍ່? ຕ່າງໆນານາ. ຄລິບນີ້ມີຄຳຕອບ, ດຽວຂ້ອຍຊິໄປອ່ານການເຄື່ອນໄຫວຂອງບ້ານຮັກເຂົາເຈົ້າກໍແລ້ວກັນເດີ. ທີແລກເນາະ ມີຮູບພາບການໂພສຂອງແມ່ຮັກທ່ານນີ້ເນາະ ບອກວ່າ ຂໍປິດຕົວເອງລົງຢ່າງເປັນທາງການ ກັບໜ້າທີ່ທີ່ເຄີຍທຳກັບບ້ານຮັກບອດນ້ອຍອະອາຍ ແຕ່ພຽງເທົ່ານີ້ນະຄະ. ຂຽນສີ່ປະໂຫຍກສັ້ນໆ. ຫຼາຍຄົນກໍສົງໄສ, ແຕ່ວ່າປັດຈຸບັນນີ້ນະ ເມື່ອປະມານ 35 ນາທີ ກໍຈະໄດ້ກະຈ່າງແຈ້ງກັນທົ່ວໂລກສຳລັບ FC ອະອາຍເນາະ. ເມື່ອພໍ່ວິລະຍຸດເນາະ ຜູ້ໜຶ່ງແຫຼະທີ່ມີຄວາມສຳຄັນໃນກຸ່ມບ້ານຮັກ ໄດ້ອອກມາຂຽນຂະຫຍາຍຄວາມວ່າແບບນີ້, ດຽວເຈບ່າວລາວຈະໄປອ່ານສູ່ຟັງເດີ. ຜົມບີບອດ ຂໍແຈ້ງຕາມລາຍລະອຽດດ້ານລ່າງນະຄັບ, ເປັນການຕັດສິນໃຈຂອງແມ່ກົບເອງ. ຕໍ່ໄປນີ້ໄມ່ມີສ່ວນກ່ຽວຂ້ອງໃດໆກັບບ້ານຮັກບອດນ້ອຍອະອາຍ, ອາດຈະດ້ວຍເຫດຜົນສ່ວນຕົວນະ ສ່ວນຕົວອະໄລກໍຕາມ, ແຕ່ອົງກອນ ຫຼື ທີມງານ ເມື່ອຂາດຄົນໃດຄົນໜຶ່ງ ມັນກໍຕ້ອງຂັບເຄື່ອນໄປໄດ້ເໝືອນເດີມ ແລະ ດີກວ່າເດີມ. ເຮົາຍັງເປັນບ້ານຮັກບອດນ້ອຍອະອາຍທີ່ເຕີບໂຕ ແລະ ແຂງແກ່ງຍິ່ງກວ່າເດີມ. ເປັນບ້ານຮັກພະລັງຮັກ ພະລັງໃຈໃຫ້ລູກສາວ, ໄມ່ມີຜົນກະທົບອະໄລຕໍ່ບ້ານຮັກ. ຂອບຄຸນແມ່ກົບ ສຳລັບຄວາມຮ່ວມມືທຸກຢ່າງທີ່ຜ່ານມາຄັບ. ແຮຊແທັກ ອະອາຍ ສະກຸນນະພອນ, ແຮຊແທັກ ນົກ ພົງສະກອນ, ແຮຊແທັກ ໝໍລຳສຽງວິຫົກ, ແຮຊແທັກ ບ້ານຮັກບອດນ້ອຍອະອາຍ. ຕໍ່ຈາກນີ້ໄປ ແມ່ກົບໄມ່ມີສ່ວນກ່ຽວຂ້ອງໃດໆກັບບ້ານຮັກບອດນ້ອຍ. ໝົດວາລະ 2 ປີທີ່ຊ່ວຍທຳໜ້າທີ່ ເພາະມີພາລະໃນການທຳງານ ໄມ່ສາມາດຮ່ວມເດີນທາງໄປກັບທີມງານໄດ້ເໝືອນແຕ່ກ່ອນ, ແຕ່ຍັງຢູ່ພ້ອມຊັບພອດລູກສາວອະອາຍເໝືອນເດີມ ໃນນາມລົມໃຕ້ປີກ ໃຫ້ອະອາຍຕະຫຼອດໄປ. ໂອ້ໂຫຍ ທ່ານຜູ້ຊົມ FC ແຟນຄລັບ ທຸກຄົນກໍຄົງຈະກະຈ່າງແຈ້ງແລ້ວລະ. ບາງຄົນກໍຄິດວ່າ ໂອ້ຍ ຄົງຈະທະເລາະກັນລະ ຜິດຖຽງກັນໃນກຸ່ມບ້ານຮັກລະມັ້ງ. ບາງຄົນກໍຄິດໄປຕ່າງໆນານາໄດ໋ ຈົນມາເຫັນຂໍ້ຄວາມຕາມມາ ເຫັນໂພສຕາມໆມາແລ້ວ ໂອ້ ກໍເຂົ້າໃຈ. ເພິ່ນບອກວ່າເພິ່ນຢູ່ໃນກຸ່ມບ້ານຮັກ ຕາມປົກກະຕິແລ້ວ ຄັນຜູ້ຫຼັກຜູ້ໃຫຍ່ຫົວໂຈກຢູ່ໃນກຸ່ມບ້ານຮັກ ໃຊ້ຄຳນີ້ຊະ ຜູ້ນຳພາໃນກຸ່ມບ້ານຮັກ ກໍຈະຕ້ອງມີເວລາລົ້ນຫຼາມ ໄປນັ້ນມານີ້ ຂົນຂວາຍ ເອົາມາລົງ ເອົາມາໄລ່ຊີ້ນະ. ແລ້ວບັດນີ້ແມ່ເພິ່ນບອກວ່າເພິ່ນມີເວລາໜ້ອຍ ມີເວລາບໍ່ຫຼາຍ ບໍ່ສາມາດເດີນທາງໄປຄືເກົ່າແລ້ວ. ຄັນຈະຢູ່ເປັນຜູ້ຫຼັກຜູ້ໃຫຍ່ຢູ່ໃນກຸ່ມບ້ານຮັກ ສຳຜັດວ່າຕົນເອງເຮັດໜ້າທີ່ນີ້ບໍ່ໄດ້ດີພໍຄືເກົ່າ. ເພິ່ນກໍເລີຍຖອນໂຕ ຫຼີກທາງໃຫ້ຄົນອື່ນທີ່ເພິ່ນມີເວລາວ່າງຫຼາຍມາຂຶ້ນແທນ ເຮັດແທນຈະດີກວ່າ. ແຕ່ເພິ່ນກໍບອກຕອກຢ້ຳເລີຍວ່າ ບໍ່ໄດ້ໜີໄປໃສ ເຖິງວ່າບໍ່ໄດ້ຢູ່ໃນກຸ່ມບ້ານຮັກ ພ້ອມທີ່ຈະຊັບພອດ ມີເງິນມີຄຳເຫຼືອໃຊ້ເຫຼືອຈ່າຍ ກໍຈະແບ່ງມາເປັນມາລົງມາໄລໃຫ້ລູກສາວອາອາຍເຊັ່ນເກົ່າເຊັ່ນເຄີຍ. ທີແລກຂ້ອຍກໍຕົກໃຈ ອ້າວ ຊິໄດ້ຍຸບກຸ່ມບ້ານຮັກບອດນ້ອຍອາອາຍແລ້ວບໍເນາະ ຕົກໃຈເດ້. ບາດຟັງໄປຟັງມາ ມາເບິ່ງພໍ່ວີລະຍຸດແລ້ວ ໂອ້ຍ ກໍເຂົ້າອົກເຂົ້າໃຈ ທ່ານຜູ້ຊົມ FC ແຟນຄລັບ ບໍ່ມີຫຍັງເປັນຕາຕົກໃຈເດີເນາະ ບໍ່ຕ້ອງຕົກໃຈກໍແລ້ວກັນ. ເອົາ ມາອ່ານເບິ່ງຄຳຄິດເຫັນເບິ່ງ ບັດນີ້ຄົນຄິດເຫັນ FC ແຟນຄລັບຈະຄິດເຫັນແນວໃດເນາະ. ກຳລັງໃຈນະຄະ ວ່າຊັ້ນເດ. ຄົນນີ້ບອກວ່າ ໂຊກດີຄ່ະ ສູ້ໆຈ້າ ເສຍດາຍຄວາມຮັກຄວາມຜູກພັນ ແຕ່ຄົນເຮົາມີໜ້າທີ່ ແລະ ການງານທີ່ຕ້ອງຮັບຜິດຊອບ ແມ່ກົບສູ້ໆ ວ່າຊັ້ນເດ. ຂໍໃຫ້ໂຊກດີທຸກຄົນ ທຸກຄົນກໍມີເຫດຜົນຂອງຕົວເອງ ວ່າຊັ້ນເດ. ສູ້ໆນະຄະ ເປັນກຳລັງໃຈໃຫ້ນະຄະ ສູ້ໆນະຄະແມ່ກົບ. ຜູ້ນີ້ບອກວ່າ ກຳລັງໃຈໃຫ້ທຸກຄົນເດີຈ້າ ວ່າຊັ້ນເນາະ. ຄົນນີ້ບອກວ່າ ອ້າວ ເປັນອະໄລໜໍ ວ່າຊັ້ນເດ. ທຳຕໍ່ຄ່ະ ພໍ່ບີບອດ ວ່າຊັ້ນເນາະ. ຂໍເປັນກຳລັງໃຈໃຫ້ຄ່ະແມ່ກົບ ຈະໄມ່ຄິດເຖິງຫຼານສາວເລີຄະ ວ່າຊັ້ນ. ຄົນນີ້ບອກວ່າ ໂອ້ ຫຼາຍຄົນກໍເປັນຫ່ວງແມ່ກົບ ວ່າຊັ້ນ. ຕ່າງມີເຫດຜົນຂອງໂຕເອງ ຫຼືວ່າຈັ່ງຊັ້ນ ຫຼືວ່າຈັ່ງຊັ້ນເນາະ. ບາດນີ້ເປັນກຳລັງໃຈໃຫ້ຈ້າ ຄົນເຮົາກໍມີພາລະໜ້າທີ່ເນາະ ບໍ່ວ່າກັນຈ້າ ສູ້ໆ ວ່າຊັ້ນ. ສົ່ງກຳລັງໃຈເຊັ່ນກັນ ເຊັ່ນເຄີຍຈ້າ ຮັບຊາບ ສູ້ຕໍ່ຈ້າ ພໍ່ບີບອດ. ທ່ານຜູ້ຊົມ FC ແຟນຄລັບ ອັນນີ້ຄືການເຄື່ອນໄຫວລ່າສຸດເລື່ອງຕະໜົກຕົກໃຈ. ຫຼາຍຄົນໄດ້ຟັງຄລິບເຈເບົາລາວແລ້ວ ກໍຄົງຈະເຂົ້າອົກເຂົ້າໃຈເຖິງເຫດຜົນເຫດການຕ່າງໆ ວ່າມັນເປັນໄປເປັນມາຄືແນວໃດເນາະ. ກຸ່ມຂອງບອດນ້ອຍອາອາຍກະຍັງຢູ່ເໝືອນເກົ່າເໝືອນເດີມ ແລະ ຈະປັບປຸງໃຫ້ມັນດີຂຶ້ນກວ່າເກົ່າ ວ່າຊັ້ນເດ. ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດຄລິບດີໆແບບນີ້ອີກຄັ້ງໜຶ່ງ. ໃຜມີຄຳຕຳໜິຕິຊົມ ຄຳຄິດຄຳເຫັນ ຂໍຄວາມກະລຸນາສົ່ງຂ່າວມາຫາເຈເບົາລາວໄດ້ທາງໃຕ້ຄອມເມັນ. ສຳລັບຄລິບນີ້ ສະບາຍດີ.